ຈຶ່ງບອກວ່າຄວາມຮັກນັ້ນ ມັນໄມ່ເຄີຍໃຫ້ຄວາມສົມຫວັງກັບໃຜດອກ ບໍ່ມີທາງ. ຄວາມສົມຫວັງຄືເຮົາຕັ້ງເອົາໄວ້ ໃນຂະນະທີ່ຮັກກັນ ເປັນຜົວເປັນເມຍກັນຢູ່ນີ້ ຈີບກັນຢູ່ນີ້ ຈິນຕະນາການໄປ ຊິຢູ່ນຳກັນຕະຫຼອດໄປຊົ່ວຟ້າດິນສະຫຼາຍ ແມ່ນບໍ່? ຄຸຍກັນນຸ້ງນິ້ງນຸ້ງນິ້ງ ອີ່ຫຍັງກໍສວຍງາມເບິດໃນໂລກນີ້ ເພາະວ່າມາທັນໄດ້ທຸກຍາກລຳບາກນຳກັນ. ຢາກໄດ້ບ້ານຫຼັງໃຫຍ່ໆແບບນີ້ ກໍແຄ່ຢູ່ໃນຄິດຈິນຕະນາການຫັ້ນເອງເນາະ. ຢາກໄດ້ລົດແບບນັ້ນ ຢາກໄດ້ໄປທ່ຽວຫັ້ນໄປທ່ຽວນີ້ ຄິດຈິນຕະນາການໄປ ສາລະພັດທີ່ໄປນີ້ ນັ້ນແຫຼະ ເປັນແບບນັ້ນ. ຈະບອກວ່າບາງຄົນກໍມັກກັນຈີບກັນ ແຕ່ວ່າບໍ່ໄດ້ກັນກໍມີ ມັນໃຫ້ຄວາມສົມຫວັງບໍ່? ບໍ່ໄດ້ໃຫ້. ບາງຄົນຈີບກັນ ໄດ້ກັນເປັນຜົວເມຍກັນແລ້ວ ກໍບໍ່ໄດ້ຄວາມສົມຫວັງວ່າຈະຢູ່ນຳກັນຕະຫຼອດຊົ່ວຟ້າດິນສະຫຼາຍ ບໍ່. ໃນລະຫວ່າງເຄິ່ງທາງໄປເອົາຜູ້ໃໝ່ກໍມີ ເຂົ້າໃຈບໍ່ລະ? ຜູ້ຍິງໄປມັກຜູ້ອື່ນກໍມີ ຜູ້ຊາຍໄປມັກຜູ້ອື່ນກໍມີ. ນີ້ຫາຄວາມຈີລັງຢັ້ງຢືນໄດ້ບໍ່? ເປັນອະນິດຈັງ ເປັນຂອງບໍ່ທ່ຽງແທ້ແນ່ນອນຈັກຄົນດອກ. ຈຶ່ງໃນຄວາມໝາຍຄຳວ່າຄວາມຮັກມັນໄມ່ເຄີຍໃຫ້ຄວາມສົມຫວັງກັບໃຜ ເຂົ້າໃຈບໍ່ລະ? ຄຳວ່າສົມຫວັງນີ້ ຕ້ອງເລີ່ມຄິດເບິ່ງ ມັນລືມຄຳເວົ້າແລ້ວລະ ຕອນມັນບໍ່ທັນໄດ້ໄດ້ກັນ ຢູ່ນຳກັນແບບ ຈົນວ່າມັນຊິນຊາແລ້ວນັ້ນເນາະ ມັນລືມແລ້ວ ມັນລືມເລື່ອງວ່າເຮົາຈະຮັກກັນຊົ່ວຟ້າດິນສະຫຼາຍ ມັນລືມ ມີແຕ່ຈິນຕະນາການເທົ່ານັ້ນ. ໂລກນີ້ສວຍງາມ ຜູ້ໃດເວົ້າຫຍັງກໍຍິ້ມກໍຫົວ. ເວລາຄິດເຖິງກັນແຮງໆ ເຫັນໝາຊື່ໆກໍດີໃຈເດ້ ເຫັນໝາເຂົານັ້ນ ແມ່ນບໍ່ລະ? ເຫັນຍາດພີ່ນ້ອງເຂົາກໍເໝືອນກັນ ດີໃຈ ອັນນັ້ນລຸງເຂົາ ອັນນັ້ນອ້າຍເຂົາ ນ້ອງເຂົາ ນ້າເຂົາ ໝາເຂົາ ຫຼຽວເບິ່ງກັນຢູ່ໄກໆ ເຫັນສວນ ເຫັນຮົ້ວເຂົາ ເຫັນຕົ້ນມະຂາມຢູ່ໄກໆ ໂອ້ ດີໃຈຍິ້ມໄປເດ້. ພາບໜ້າຂອງເຂົາກໍລອຍມາ ຍິ້ມ ຈີບກັນກະນຸ້ງກະນິ້ງ. ບັດມາຢູ່ນຳກັນແລ້ວເປັນຈັ່ງໃດບັດ? ນັ້ນແຫຼະ ພູດເຖິງວ່າຄວາມຮັກມັນໄມ່ເຄີຍໃຫ້ຄວາມສົມຫວັງກັບໃຜ. ທີ່ພວກເຮົາຫຼົງກັນຢູ່ ສາລະວົນພາກັນທ່ຽວວຽນວ່າຍຕາຍເກີດ ເລື່ອງດຽວນີ້ເດ້ ໜັກສຸດນະ ເລື່ອງນີ້ ຮູ້ຈັກບໍ່ລະ? ນັ້ນແຫຼະ ຈັ່ງວ່າຊິຮັກກັນຊົ່ວຟ້າດິນສະຫຼາຍ ບາງຄົນກໍຕາຍມື້ແຕ່ງງານເນາະ. ຜູ້ຊາຍຊິເດີນທາງໄປແຕ່ງງານກັບບ້ານຜູ້ຍິງ ລົດຊົນກັນຕາຍກ່ອນກໍມີ. ບາງທີຜູ້ຍິງທີ່ເດີນໄປຫາຢູ່ນຳບ້ານຜູ້ຊາຍ ລົດຊົນກັນຕາຍກ່ອນກໍມີ. ເກີດອຸບັດຕິເຫດ ຖືກຍິງຕາຍກໍມີ ຖືກອີ່ຫຍັງຫຼາຍໆຢ່າງ ຫຼືຫົວໃຈຊັອກຕາຍເອງກໍມີ. ນີ້ພູດເຖິງໃຫ້ມອງຄວາມຮັກເປັນຄວາມຮ້າຍ ຫຼືມັນໄມ່ເຄີຍໃຫ້ຄວາມສົມຫວັງກັບໃຜ. ທີ່ພວກເຮົາມາພາກັນນັ່ງຢູ່ດຽວນີ້ ເພາະວ່າຜິດຫຼັກທັງນັ້ນແຫຼະ. ເພາະເຮົາມອງບໍ່ເຖິງ ເຮົາມອງບໍ່ເຖິງຍອດ ເຮົາມອງບໍ່ເຖິງທີ່ສຸດ. ໃນການເກີດຄືການເລີ່ມຕາຍ ໃນການພົບຄືການເລີ່ມຈາກ. ທຸກຄົນບໍ່ໄດ້ມີຄວາມສົມຫວັງວ່າຈະຢູ່ດ້ວຍກັນຊົ່ວຟ້າດິນສະຫຼາຍ. ສຸດທ້າຍກໍຕ້ອງຕາຍຈາກກັນຢູ່ດີແຫຼະ. ຄົນເຮົາມັນບໍ່ຈາກກັນເປັນ ຈາກກັນເປັນເພາະຄວາມໄມ່ຖືກໃຈກັນ. ບັດນີ້ ທີແລກຢູ່ນຳກັນນີ້ແມ່ນບໍ່? ຈາກກັນເປັນໆ ໂກດກຽດ ບໍ່ໄດ້ດັ່ງໃຈ ຈາກກັນ ຖົກຖຽງກັນ ປຽບທຽບກັນ. ບັດເມຍເຂົາຄືດີແທ້ ເຂົາຄືເກັ່ງແທ້ ຄືນັ້ນອັນນີ້ ບັດຜົວເຂົາຄືເກັ່ງແທ້ ໄປເດ້ ນັ້ນແຫຼະ ໄປປຽບທຽບອອກຂ້າງນອກທັງເບິດນະ. ເພາະວ່າເຮົານີ້ຮຽກວ່າລາຄະ ແປວ່າຄວາມຮັກໃຄ່ພໍໃຈ ໃນຮູບ ໃນລົດ ໃນກິ່ນ ໃນສຽງ ແມ່ນບໍ່? ແຕ່ວ່າມອງບໍ່ເຫັນລາກລຶກນະ. ຖ້າເຮົາປ່ຽນຄວາມຮັກ ປ່ຽນຄວາມຮັກ ປ່ຽນຄວາມຮ້າຍ ກາຍເປັນເມດຕາ. ແຕ່ວ່າຍາກນັກໜາທີ່ຊິ ຄູ່ຄົນທີ່ຊິມີລາກລຶກຂອງຄຳວ່າເມດຕາເປັນພື້ນຖານ ຖິ້ມກັນບໍ່ໄດ້. ມັນມີຢູ່ສິ່ງໜຶ່ງ ຄືຄົນທີ່ມີທຳມະເທົ່ານັ້ນ ພະຍາຍາມປະຄັບປະຄອງກັນ ຫາທາງອອກໂດຍທຳມະນີ້ເອງ. ນັ້ນແຫຼະ ຖ້າເຮົາຮັກໃຜຈິງໆສັກຄົນໜຶ່ງ ຫຼືຮັກຈິງທຸກຄົນນັ້ນແຫຼະ ພາເຂົາເຂົ້າມາສູ່ແດນແຫ່ງທຳ ໃຫ້ມາຟັງອະລິຍະສັດສີ່ ຄວາມເກີດເປັນທຸກ ແກ່ເປັນທຸກ ເຈັບເປັນທຸກ ພັດພາກຈາກສິ່ງທີ່ຮັກເປັນທຸກ ສິ່ງໃດໄມ່ໄດ້ດັ່ງໃຈເປັນທຸກ ຄວາມຕາຍເປັນທຸກ. ສາເຫດແຫ່ງຄວາມທຸກທັງຫຼາຍຄືຄວາມຢາກໄດ້ດັ່ງໃຈ ມັນກໍຊິ ເຂົ້າໃຈໃນທຳມະຊາດ ທີ່ມັນບໍ່ໄດ້ດັ່ງໃຈ. ເຂົາວ່າທຳມະຊາດມັນເປັນເຊັ່ນນັ້ນ ຄືມັນມີຄວາມເກີດເປັນທຳມະດາ, ມີຄວາມຕັ້ງຢູ່ເປັນທຳມະດາ, ມີຄວາມປ່ຽນແປງເປັນທຳມະດາ, ມີຄວາມແຕກດັບ ແລະ ຕາຍຈາກກັນເປັນທຳມະດາ. ນີ້ແຫຼະ ຈຶ່ງບອກວ່າມັນບໍ່ໃຫ້ຄວາມສົມຫວັງກັບໃຜດອກ.